आमर संस्कृति आमर संस्कार सर्वदा रहु आम सहित भारतर महान ग्रंथ आउ काव्य गुड़िकर संपूर्ण संकलन सब्सक्राइब करंतु तिलक। जा झ तमार स्वामी रतन एबे हॉस्पिटल ले तमे ये कौन करबा जाउ छ झ रतन को ए समय रे तमार आवश्यकता अछि से भी आत्महत्या करिया पई जाउथले तांको सरकारी हॉस्पिटल ले भर्ती कराइ छि औषध पीनिय आउ केबे तमे आत्महत्या विषय रे जदि भाबिलो ना त मु रतन कोन करथांती तमो बिना मु कोन केबे बंची पारिबी केते खोजली तमकु जेते बेले तमे कोठे मिलिलनी त मु भाबिली कि तुम आत्महत्या कर देइछ तापर मु भी विष खाई देली मंगल कारण रामलीला पतित पावन रामलीला कौशल्यानंदन रामलीला रामलीला की जय। हां बैदला जे अरे तमे दि जन कहीं चिल्लाउछ रे अरे मो कान परदा फटे देल तमे दि जन अरे पदार्थ कौठ आसल तमे दि जन कौठ से जोंठी के आपन को जीवन अछि आपन बे चलंचु साई बाबा को आलती होउची हां आ आरती पने खाइबा को प्रसाद मिलिबो हां बैदला जे आपन बे तो सकालु किछि खाइना
ଏତେ ଆମ ଭଳିଆ ଜଲଖିଆ ବି କଲି ନାହାନ୍ତି। ଆଉ ମୋ କଥା ମାନନ୍ତୁ, ଦ୍ୱାରିକା ମହାଶୟ ତ ଆମକୁ ଛାଡ଼ି ଚାଲିଗଲେଣି, ଏବେ ଆପଣ ବି ସାଇବାବାଙ୍କ ଚରଣକୁ ଆସି ଯାଆନ୍ତୁ। ଆପଣ ଉଦ୍ଧାର ହେଇଯିବେ, ଆଉ ଆପଣଙ୍କ ସହିତ ଆମର ବି ଉଦ୍ଧାର ହେଇଯିବ। କାହିଁକି ନୁହଁ, କିନ୍ତୁ ତା ପୂର୍ବରୁ ମୁଁ ତମ ଦି ଜଣଙ୍କୁ ଜଳଖିଆ ଖୁଆଇ ଦଉଛି। ଜଳଖିଆ କରିକି ଯିବା, ତମ ଦି ଜଣଙ୍କର ଉଦ୍ଧାର କରାଇ ଦଉଛି। କୁଆଡେ ପଳଉଛ ନମକ ହରାମ, ଆରେ ଜଳଖିଆ ଖାଇକି ଯାଅ। ରାମ ରାମ ରାମ, ଏ ଦୁଇ ଜଣକୁ କାହିଁକି ମାରୁଥିଲ ବୈଦ୍ୟରାଜେ? ସାଇ ବାବା, ତଗୁଡ଼ୁ ଆଉ ଧଣ୍ଡୁ ତ ଆପଣଙ୍କୁ ନିଜ ଗୁରୁ ମାନନ୍ତି। ସବୁ ଗୁରୁଙ୍କୁ ତଗୁଡ଼ୁ ଆଉ ଧଣ୍ଡୁ ଭଳି ଭଲ ଶିଷ୍ୟ ମିଳନ୍ତିନି ବୈଦ୍ୟରାଜେ, ଆପଣଙ୍କ ଉପରେ ସେମାନଙ୍କର ଶ୍ରଦ୍ଧା ଅଛି। ହଁ ହଁ, ମୁଁ ସବୁ ଜାଣିଛି। ଠିକ୍ ଅଛି ଠିକ୍ ଅଛି, ଏମାନେ ଠିକ୍ ହିଁ କହିଥିଲେ ବୈଦ୍ୟରାଜେ। ଯେତେବେଳେ ଦ୍ୱାରିକାନାଥ ଶିରିଡ଼ିରେ ଥିଲେ ତ ଆପଣ ଆପଣଙ୍କ ପେଶା ହିଁ ଭୁଲି ଯାଇଥିଲେ। ଦ୍ୱାରିକାନାଥଙ୍କ ସଙ୍ଗତରେ ଆପଣ କେଜାଣି କୁଆଡ଼େ କୁଆଡ଼େ ବୁଲୁଥିଲେ। ଦେଖ ଦେଖ ସାଇ, ମୋତେ ତମ ଉପଦେଶର କୌଣସି ଆବଶ୍ୟକତା ନାହିଁ, ବୁଝିଲ? କିନ୍ତୁ ମୋର ଉପଦେଶ ଦେବା ଜରୁରୀ। ଯେମିତି ଗୋଟେ ମା ନିଜ ସନ୍ତାନର ମଙ୍ଗଳ ପାଇଁ ତାକୁ ପିତା ଔଷଧ ପିଆଇଥାଏ, ସେମିତି ନିଜ ଭକ୍ତଙ୍କ କଲ୍ୟାଣ ପାଇଁ ମୋର ଉପଦେଶ ଦେବା ନିହାତି ଜରୁରୀ। ଦେଖ ଦେଖ ସାଇ, ମୁଁ ତମକୁ କହିଦେଲି କି ମୋର ତମ ଉପଦେଶର ଆବଶ୍ୟକତା ନାହିଁ, ମୋର କାହାର ଉପଦେଶର ଆବଶ୍ୟକତା ନାହିଁ। କିନ୍ତୁ ଆପଣଙ୍କୁ ଏକ ଗୁରୁର ନିହାତି ଆବଶ୍ୟକତା ରହିଛି। ସଦ୍ଗୁରୁ ହିଁ ଜ୍ଞାନର ଚକ୍ଷୁ ଖୋଲି ଆତ୍ମାର ଦିବ୍ୟତାକୁ ଅନୁଭବ କରାଇପାରିବେ ବୈଦ୍ୟରାଜେ। ଆତ୍ମସାକ୍ଷାତକାର ହେବା ପରେ ହିଁ ଆପଣ ଏହି ସାଂସାରିକ ମାୟା ମମତାରେ ଛନ୍ଦି ହେଇ ରହିବେନି। ସବକା ମାଲିକ ଏକ। କିଏ କହିଲା ମୁଁ ହିମାଳୟ ଯାଉଛି ଯିବା ମହାଶୟ? କିଏ ଆଉ କାହିଁକି ଯିବି ମୁଁ ହିମାଳୟ, କାହିଁକି ଯିବି? ଆପଣ ତପସ୍ୟା କରିବାକୁ ଯିବେ ନା ଭଗବାନ? ଏତେ ବର୍ଷ ମୋ ସାଙ୍ଗରେ ବିତେଇଲା ପରେ ବି ତମେ ମୋତେ ଚିହ୍ନି ପାରିଲନି ଯିବା ମହାଶୟ। ମୁଁ ତ ଶିରିଡ଼ିବାସୀଙ୍କ କୋପରୁ ବଞ୍ଚିବା ପାଇଁ ଏଠିକି ତପସ୍ୟାର ବାହାନ କରି ଆସିଛି। ତାହେଲେ କ'ଣ ଏବେ ଆପଣ ଏଇ ଧୂଳିଆ ଗାଁରେ ରହିବେ? ମୁଁ ସେ ସାଇ ବାବାକୁ ମାଟିରେ ମିଶାଇବାକୁ ଚାହୁଁଛି ଯିବା ମହାଶୟ, ମାଟିରେ। ଏଇଠି ସେ ପର୍ଯ୍ୟନ୍ତ ଅଛି ଯେ ପର୍ଯ୍ୟନ୍ତ ଶିରିଡ଼ିବାସୀ ସେ ସୁନ୍ଦରବାଇ ବାଲା ଘଟଣାକୁ ଭୁଲି ନ ଯାଇଛନ୍ତି। ଲାଗୁଛି ପୁଲିସ ବାଲା କୋଉ ଚୋରର ପିଛା କରୁଛନ୍ତି, ମୁଁ ଦେଖୁଛି ଭଗବାନ। ଚୋରର ପିଛା, ଚୋର ତ ସାଇ ବାବା, ଇଏ ପୋଲିସ କାହିଁକି କେଜାଣି ତା ପିଛାରେ ପଡ଼ୁନି? ଯିଏ ଅନ୍ୟକୁ ମାଟିରେ ମିଶାଇବାକୁ ଚାହିଁଥାଏ ସେ ନିଜେ ମାଟିରେ ମିଶି ଯାଇଥାଏ, ଇଏ ତ ମାଲିକଙ୍କର ନ୍ୟାୟ। ଅବିଚାରକୁ କେବେ ମନରେ ସ୍ଥାନ ଦିଅ ନାହିଁ, ସର୍ବଦା ସଦ୍ବିଚାରକୁ ଶୁଣ, ତେବେ ତୁମ ଦ୍ୱାରା ସଦାଚାର ଆଉ ସତ୍କର୍ମ ହେବ। କାହାକୁ ଈର୍ଷା କଲେ ତମର ପ୍ରଗତି କେବେ ହେଇପାରିବ ନାହିଁ। ପ୍ରଗତି ପାଇଁ ସାଧନାର ତପସ୍ୟାର ଆବଶ୍ୟକତା ରହିଛି। ଯଦି ତମେ ସଫଳ ସାଧକ ହେଇପାରିବନି ତ ତମର ଜନ୍ମ ନିରର୍ଥକ। ଆଉ ସାଧକ ହେବାର ପ୍ରଥମ ପାହାଚ ନା କାହାର ନିନ୍ଦା କର, ନା କାହାର ନିନ୍ଦା ଶୁଣ। ଅନ୍ୟର ଅନିଷ୍ଟ କେବେ ଚିନ୍ତା କର ନାହିଁ, କେବେ କର ନାହିଁ, ମଙ୍ଗଳ କର, ପ୍ରତ୍ୟେକଙ୍କର ମଙ୍ଗଳ। ସବକା ମାଲିକ ଏକ। କାହିଁକି ମୁହଁ ଶୁଖେଇ ବସିଛୁ ମା ନିର୍ମଳା?
देख श्याम सुंदर जदि राजेंद्र साइकल्स रो अधा मालिक हबारे तो ऊपर रागुचंत तो से रामलाल बाबू को नोटिस पठेबार तो रागिबे ना एबे तू तांको आउ टिके रगे दे कौन कहलो आरे पगली से तोर स्वामी ना तो गोटे थरे पूरा पूरी मने देबु जेते बेले तू राजेंद्र साइकल्स रो पूरा मालिकानी हे जिबु पूरा मालिकानी हां मां तम मुंडे आउ किछि खराब बुद्धि पसुचि कि हां तोर मन अछि ना तोर चतुर्थी राती रे रामलाल बाबू गोटे खाली कानूनी कागज रे श्याम सुंदरकर दस्तखत नैथिले जहा को तू मो कहिबा अनुसार चोरी करथिलु अरे ये तो सही स्टैंप पेपर जहा को मु खोजु थी से कागज रे रामलाल बाबूंकर तू दस्तखत नबु खाली कागज रे श्याम सुंदर आ रामलाल बाबूंकर दस्तखत जहा इच्छा लेखेनी किंतु ए काम तू जेते जल्दी करि दबु सेते जल्दी तोर फायदा हबो इते जल्दी काहे कि मां अरे निर्मला युद्ध आरंभ हबा परे हत्यार धार करि बसिम ना कोन अरे युद्ध सेई माने जितंती जहा पाखरे धार करा जायतवार तीक्ष्ण हत्यार थाए स्वार्थरे एते अंध होई जाय थाए से कि ना ताकू बंधु देखा जाय थाए ना भाई ना मां ना बापा ताकू केवल गोटिए संपर्क देखा जाय थाए मु आउ मोर मोर पैसा मोर अधिकार तार कहा उपरे विश्वास रही न थाए कहा उपरे श्रद्धा रही न थाए समस्तंकटु संपर्क छिन्न करी से अविश्वास लालसा घृणा बासना एमानंक संगे संपर्क जोड़ी दिए सेइटा भूली जाए जे कि मालिक गढ़ी थिबा ए दुनिया रे किछि नेई कि आसी न थाए खाली हाथ रे आसी थाए आउ खाली हाथ रे चली जाई थाए अरे अरे कौन है बापू अरे अरे कौन है तू अरे तू कासो छ तोर कौन है अरे पार्वती ठियाई कौन देखो जो जा शीघ्र पानी आन आन जो मो धन र र हां रह जा ठीक है जीव अरे जा शीघ्र अरे कौन करू तो जल्दी आ ना हां दे दे पी दे पापा पी दे केते कष्ट दउचे कासो याकुबी आउ आमुकुबे एबे कोन कहिबी त महादेव कोन कहिबी तो आखिरे त पट्टी बंधाई छि ना तते किछि देखा जाउनी अरे नियतिर संकेत को बुझे नियतिर संकेत को एबे मते एमिते बुली बुली कोन देखु छु जेपेठु से सिरडी रा मंजुला सहित यार बाहागर पक्का हेछि ना खाली कासो भली बड़ रोग धरी छि मकुआ को अरे कोन पियुसी हां बड़ पाटी रे कहिले सत को लुचाई हबनी पुआ हां आ सत कथा त एइटा पुआ जेबु तम मानु को खराब लागु छि काहेकि ना मु सत कहे आ सेटा भी समस्त को सामना रे आ सतटा त एया जे से सिरडी रा मंजुला अमंगली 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 हां बिस्मा अरे कौन अपा जदि से झी ए घर को बोहू आसला ना ताले घर रा सत्यानाश नुहे सर्वनाश करके रही जीव हाँ कही दौची किंतु अपा झीटी तो बहुत भल अरे जा जा हाँ पियुषमा एटा तुम अंधविश्वास काश तुम आगर हो निर्बंध तुम एबे बस बस बेसी प्रशंसा करनी से झीर हाँ सब जानी अरे पु मु दुनिया देखी हाँ अच्छा यहीटा कह तोर एत दिन रु काश आउ तू बैद्यराजंकर एते पुडिया खाई सारी छु फेर तो कासो ठीक होउनी काय
କାହିଁକି ହଉନି? ଗାଁର ଅନ୍ୟ ଲୋକଙ୍କ ତ କାଶ ଠିକ ହେଇଯାଉଛି। ଆରେ ପୁଅ, ମତେ ତ ଡର ଲାଗୁଛି ଯେ ଆଉ ସେ ତୋ ଉପରେ ଗୁଣିଗାରାଡ଼ି କରିନଥାଉ। ପୁଅ ପୁଅ, ମତେ ଏଇଟା କହ, ତତେ ସେ କିଛି ଖାଇବାକୁ ଦେଇନଥିଲା ତ? ହଁ ବା, ବିଭୂତି ତ ଦେଇଥିଲା, କିନ୍ତୁ ଆମେ ତ ତାକୁ ରାସ୍ତାରେ ହିଁ ଫୋପାଡ଼ି ଦେଇଥିଲୁ। ଦେଖିଲା, ବାହାରି ଆସିଲା ନା ସତଟା ମୁହଁରୁ, ଆସିଗଲା ନା। ମୁଁ କହୁନଥିଲି ମହାଦେବ କି ମୁଁ ସବୁବେଳେ ସତ କହିଥାଏ? ଆରେ ଏମିତି ତ ଅମଙ୍ଗଳି ଝିଅ ହେଇଥାନ୍ତି ଯେ ଆଚ୍ଛ ଖାସ ପିଲାର ଜୀବନରେ ନିଜ ଅଶୁଭ ପାଦରେ ପ୍ରବେଶ କରିଥାନ୍ତି। ଆଉ ବାସ୍, ହସ ଖୁସିରା ସଂସାରକୁ ଏମିତି ନଜର ଲଗାନ୍ତି ଯେ ସତ୍ୟାନାଶ କରର। ଦେଖ ମହାଦେବ, କାନ ଖୋଲି ଶୁଣିନି, ତୁ ଏ ପ୍ରସ୍ତାବ ଏ ସାଙ୍ଗେ ସାଙ୍ଗେ ଭାଙ୍ଗି ଦେ। ଭଗବାନ, ଗାଁ ସାରା କହିଦେଇ ଆସିଛି କି ଧର୍ମଶାଳାରେ ଜଣେ ପ୍ରସିଦ୍ଧ ସିଦ୍ଧ ପୁରୁଷ ଭଗବାନ ଦ୍ୱାରିକାନାଥ ରହୁଛନ୍ତି। ତାଙ୍କର ଦର୍ଶନ କରିବ ତ ନିଜର ସବୁ ପାପରୁ ମୁକ୍ତ ହେଇଯିବ। କିନ୍ତୁ ଯିବା ମହାଶୟ, ଲାଗୁଛି ଏ ଧୂଳିଆ ଗାଁରେ ସବୁ ପୁଣ୍ୟଶାଳୀ ଲୋକ ରହୁଛନ୍ତି, କାରଣ ଏ ପର୍ଯ୍ୟନ୍ତ ତ କେହି ଆସିଲେନି ନିଜ ପାପରୁ ମୁକ୍ତ ହେବା ପାଇଁ। କଥା କ'ଣ କି ଭଗବାନ, ଆଜିକାଲି ଲୋକଙ୍କୁ ସାଧୁ ସନ୍ଥଙ୍କ ଠାରୁ ଅଧିକ ଆଗ୍ରହ ଚୋର ଖଣ୍ଟଙ୍କ ପାଖରେ ହେଇଗଲାଣି। ୟାର ମାନେ କ'ଣ? ୟାର ମାନେ ହେଲା ଭଗବାନ, ବହୁତ ଲୋକ ପୋଲିସ ଷ୍ଟେସନକୁ ଧରା ପଡ଼ିଥିବା ଗୋଟେ ଚୋରର ଦର୍ଶନ କରିବା ପାଇଁ ଯାଇଛନ୍ତି। ଚୋରର ଦର୍ଶନ? ହଁ ଆଜ୍ଞା, ସେଇଟା ଏଇଥିପାଇଁ କି ସେ ଚୋର ପାଖରୁ ଲକ୍ଷେ ପାଖାପାଖି ଟଙ୍କାର ଗହଣା ମିଳିଛି। ଲକ୍ଷେ ଟଙ୍କାର ଗହଣା? ଆପଣଙ୍କୁ ହି ଝଟକା ଲାଗିଲା ନା? ଏବେ ଆଉ ଗୋଟେ ଝଟକା ବି ଲାଗିବ। ପୁଲିସ କୋଉ ବାବାର ସନ୍ଧାନରେ ଅଛି। କୋଉ ବାବାର? କାହିଁକି? ସେଇଟା ଏଇଥିପାଇଁ ଭଗବାନ, କାରଣ ସେ ଚୋରର କହିବା କଥା କି ସେ ଗହଣା ସବୁ ତାକୁ କୋଉ ବାବା ଦେଇଛି, ଯାହାକୁ ସେ ଜାଣିବି ନାହିଁ। ଯିବ ମାସ, କିନ୍ତୁ ଯିବା ମାସ, ଆମେ ତାକୁ ଭଲ ଭାବରେ ଜାଣିଛେ, ସେ ଗହଣା ତାକୁ ସାଇ ବାବା ଦେଇଛନ୍ତି। ରାମଲାଲ, ବନ୍ଧୁ ଆଉ ଶତ୍ରୁକୁ ଚିହ୍ନିବା ଶିଖ। କେବେ କେବେ ବନ୍ଧୁଙ୍କ ବେଶରେ ଶତ୍ରୁ ସାମ୍ନାକୁ ଆସିଯାଏ। ନମସ୍କାର ରାମଲାଲ ବାବୁ। ନମସ୍କାର, ଇଏ ମନୀଷା ବଜାରକୁ ଯାଇଛି, ଏବେ ଆସୁଥିବ। ଭାଇ, ପ୍ରକୃତରେ ଆମର କାମ ଆପଣଙ୍କ ପାଖରେ। ସାବଧାନ ରାମଲାଲ, ସାବଧାନ। ଇଏ କ'ଣ କଲ ତମେ? ଭାଇ, ମୁଁ ରାଜେନ୍ଦ୍ର ସାଇକେଲ୍ସର ଅଧା ଭାଗ ଶେଷ କରିଦେଲି। ଯାହା କିଛି ବି ହେଲା, ଗୋଟେ ଭୁଲ ଧାରଣା ଥିଲା, ଆଉ ଆମେ ସେଥିପାଇଁ ଲଜ୍ଜିତ। ଆମେ କ୍ଷମା ବି ମାଗୁଛୁ। ଚିହ୍ନ ରାମଲାଲ, ଚିହ୍ନ। ଛେଳିର ଛାଲ ପିନ୍ଧି ବାଘ ତମ ସାମ୍ନାରେ ଠିଆ ହେଇଛି। ମୁଁ ଆମ ସମ୍ପର୍କରେ କୌଣସି ତିକ୍ତତା ସୃଷ୍ଟି କରିବାକୁ ଚାହୁଁନି। ଝିଅ, ଏ ବାକି କାଗଜଟା ବି ଚିରିଦେ। ହଉ। କୋଉ କାଗଜ? ଶିକାରୀ ତମକୁ ତା ଜାଲରେ ଫସଉଛି ରାମଲାଲ, ସାବଧାନ ରୁହ। ଏ ସେଇ ଖାଲି କାଗଜ ଯୋଉଥିରେ ଶ୍ୟାମ ସୁନ୍ଦର ଦସ୍ତଖତ କରିଥିଲେ। ସେ କହୁଥିଲେ ରାମଲାଲ ଭାଇଙ୍କର ମୋ ଉପରେ ପୁରା ବିଶ୍ୱାସ ଅଛି। ଝିଅ, ଭରସା ଦୁଇ ଜଣଙ୍କ ତରଫରୁ ହେଇଥାଏ ନା, କ'ଣ ରାମଲାଲ ବାବୁଙ୍କୁ ଶ୍ୟାମ ସୁନ୍ଦରଙ୍କ ଉପରେ ଭରସା ଅଛି? ଯଦି ଥାଆନ୍ତା ତ ଇଏ ବି
श्यामचंद्रक पर ये कागज रे दस्तखत कर दे थांते ना एक ही कथा कहउछंती आपण श्याम सुंदर पाखरे निज भरोसा साब्यस्त करिया पई जदी मते कागज रे दस्तखत करबे को पड़े दियंतु दियंतु कागज मते दियंतु एबे दस्तखत कर दउची आसंतु बसंतु एथेरे की बड़ कथा अछि कहले आसंतु बसंतु बसंतु सांगे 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 कर दउची आखि थाई भी तमे अंध हे जाउच रामलाल से कागज रे दस्तखत करनी तमें सुनु न कहीं कि मु तुमको कहूँ दस्तखत करनी तापर भी तुम दस्तखत करने को जाऊ माँ यस्मिन साई बाबा तुम दुखर समय शेष होइछि मा मु तुमको विभूति देइथिले ना विभूति मु विभूति केमिति भूली गली